नमस्कार। आरती संग्राम सब ओडावासी मोर हृदय प्रणाम। आज बहुत दिन पर मानव प्रेमी आदित्य दास मृत्यु को लेकिन पुणी लाइव आसली। बहुत दिन है लाइव आसु नी। आज आसवा कि मन है तो आसली। दीर्घ 7 मास को पाखिलानी बर्तमान गोटे गोटे स्टोरी जमती चलती सेमती चलती। एवं गोटे तारीख अभियान चलती गोटे हाइकोर्ट रे तारीख अभियान गोटे चलती कि न्याय देवाई। ये गोटे कथा कहवाई चाहिए जदि कहीं जड़े मानवप्रेमी हूँ कि ओडार कौ भल लोक हूँ कि कौन भी लोक हूँ जदि मृत्यु हो गले कौन ताको हत्या करागला तो तांकों जदि गोटे फेसबुक ग्रुप खोलिकी लोक लड़े तो केबे भी न्याय मिलिबो नाही। एक रे तो जेबे मले आदित्य दास प्रथम जो जस्टिस फॉर मानव प्रेमी आदित्य दास राकेश जेना भाई जड़े मु हृदय प्रणाम करे। भल व्यक्ति जड़े भी से जो ग्रुप तो खोलिले फेसबुक रे जस्टिस फॉर मानव प्रेमी आदित्य दास आज को देखा गले 36,000 लोक अच्छे से ग्रुप रे। तो खाली जदि ग्रुप खोलिकी क्या न्याय देदेवा तो ता भूल। ठीक कहवा गले गोटे दूर ठीक हे कहीं से भूल। कम से कम परिवार फैमिली जे आदित्य दास स्त्री तो छाड़ी दियो कहीं से नुह से संभव नुह। माँ बापा आमर देखा गले नयागढ़ परीर बापा माँ ठारू किछि नुह बहुत बहुत शिखा दरकार। परीर बापा माँ ठारू बहुत किसी शिखा दरकार आदित्य दास माँ बापा। आउ जेबे आदित्य दास मले सुभाषिष भाई जे कि तांको मो गुरु मानी एबे भी मानुची कहीं मानविकता साहसिकता सब देखिकी आज भी मुझे गुरु मानुची। प्रथम जो जोरजार लड़ाई चलला से लड़ाई आज को देखा मिलूनी। आउ कौन देखा मिलूनी सेटा तो कहीपरि कहीं सुभाषिष भाई से जानते। आदित्य दास जब मले तो प्रथम जोरजार लड़ाई बहुत जोर से लड़ाई चलला। सुभाषिष भाई गोटे गोटे विद्याश्री गोटे गोटे रहिले आउ शेष विद्याश्री ही बाजी मारे कहीं ये कहवा गले फैमिली जे आदित्य दास बापा एवं माँ से चुप बसुँच। ये देखा गले परीर जो छोट झीटी मृत्यु होती तो सबू फेल मारला तार मृत्यु को भी 5-6 मास बीतलानी। तो सुप्रीमकोर्ट जाइए सीबीआई तदंतर गोटे पिटिशन दाखल करने तो बापा माँ ठार बहुत किसी शिखा दरकार कि आदित्य दास बापा माँ। आउ गोटे कहवा गले विद्याश्री जो निद बटिका खाई कि मृत्यु निजे सुइसाइड करने जो चेष्टा करते से भूल। एक से भूल आज भी कहि एवं कहूथी भी बंचिला बंद मल्ला बंद कहूथी कि विद्याश्री ही हाथ अच्छी। तुम जदि एत दम अच्छी विद्याश्री परी बापा माँ जमी सुप्रीमकोर्ट को जाइए गोटे सीबीआई इन्वेस्टिगेशन गोटे पिटिशन दाखल करने सेमती जाओ तुम जीवनी मुझे जानी कहीं तुम ही हाथ अच्छी। आज भी मुझे कहि कि विद्याश्री हाथ अच्छी आदित्य दास मृत्यु पछरे से तो जीवेनी। कम से कम एतिकी मुझे भिडियो अनुरोध करी आदित्य दास बापा माँ को आप सुप्रीमकोर्ट जातु आपणकर पुओं न्याय आपण पचर तो लोक अच्छा चाहिए तो परी गोटे फेसबुक ग्रुप खोलिकी तो न्याय मिलू बोली कहीकि जी आदित्य दास आपण पुओ लड़ाई जारी रही सेमती लड़ाई जारी रही था। खाली ग्रुप खोलदेले ग्रुप रे किसी कहले ग्रुप अपलोड कले तो क्या न्याय मिलबनी। ये जोपर्यंत सरकार चाहूना कि आदित्य दास हो कि परी हो कि न्याय मिल देविनी तो सरकार जो चाहूना तो ताकू न्याय मिलबनी। मुझे आज भी कहूँ ये जो सरकार अच्छे से मूर्ख नुहति कहीं पचर जो चेला चामुंडा माने सब सहयोग कर जोपर्यंत से न मरी ना तो ये क्या भी न्याय मिलबनी। आ जोपर्यंत ए राज्य सरकार राज्य हटी ना तो क्या भी न्याय मिलबनी। तो मुझे भिडियो अनुरोध करी बेसी किसी कहबिनी तो भिडियो मु अनुरोध करी बहुत अनुरोध करी आदित्य दास बापा माँ को आपड़ सुप्रीमकोर्ट जातु। आपण पचर तो बहुत लोग अच्छा राकेश भाई अच्छा विकास भाई अच्छा सुभाषिष भाई जे कि मो गुरु अच्छा तो आप सुप्रीमकोर्ट जातु पिटिशन दाखल करूँ सीबीआई तदंत आप पुअर न्याय मिल।
ଏଠି ବିଦ୍ୟାଶ୍ରୀ ଯିବେନି, କାହିଁକିନା ମୁଁ ଜାଣିଛି ବିଦ୍ୟାଶ୍ରୀ ଦୋଷୀ, ବିଦ୍ୟାଶ୍ରୀ ଯିବେନି। ଆଉ ସୁଭାଷିଷ ଭାଇଙ୍କୁ ବି ଅନୁରୋଧ କରିବି, ପ୍ରଥମ ଜିନ୍ ଜୋରଜାର ଲଢ଼େଇ ଜିନ୍ ଜାରି ରଖିଥିଲେ ଜାରି ରଖନ୍ତୁ, କାହିଁକିନା ପ୍ରଥମ ଦେଖିବାକୁ ଗଲେ ଜିନ୍ ଲଢ଼େଇ ଜାରି ରହିଥିଲା, ଏବେ ଆଉ ସେମିତି ନାହିଁ। 36,000 ଗ୍ରୁପ୍ରେ 36,000 ଫ୍ରେଣ୍ଡ କିଛି କରିପାରିବେନି। ଗ୍ରୁପ୍ରେ ଏମିତି ଫେସବୁକ୍ରେ ବହୁତ ବଡ଼ ବଡ଼ ଗ୍ରୁପ୍ ଅଛି, ବହୁତ ବଡ଼ ବଡ଼ ଗ୍ରୁପ୍ ଅଛି। ତାମାନେ ନୁହଁ ଯେ ଗୋଟେ ଗ୍ରୁପ୍ ଖୋଲିଦେଲେ କାହାକୁ ନ୍ୟାୟ ମିଳିଯିବ, ତ ସେମିତି ମାନେ ନାହିଁ। ସେମିତି ହେଲେ ସବୁ ସଂସ୍ଥା ଉଠି ସୁପ୍ରିମକୋର୍ଟ ହାଇକୋର୍ଟ ସବୁ ଉଠିଯାଆନ୍ତା। କିଏ ମଲେ ଫେସବୁକ୍ରେ ଗୋଟେ ଗ୍ରୁପ୍ ଖୋଲି ତାକୁ ଆମେ ନ୍ୟାୟ ଦେଇଦିଅନ୍ତେ। ପ୍ରକୃତରେ ନ୍ୟାୟ ମିଳିବାକୁ ହେଲେ ଆମେ ଅଛୁ, ସୁଭାଷିଷ ଭାଇ ଅଛନ୍ତି, ମୁଁ ଅଛି ବୋଲି ମୁଁ କହୁନି, ଆମେ ଅଛୁ, ସୁଭାଷିଷ ଭାଇ ଅଛନ୍ତି, ବିକାଶ ଭାଇ ଅଛନ୍ତି, ରାକେଶ ଭାଇ ଅଛନ୍ତି, ଏମିତି ବହୁତ ଲୋକ ବି ଅଛନ୍ତି, ବହୁତ ମ୍ୟାଡ଼ାମ୍ ବି ପିପୁଲ୍ ଫୋର୍ସ ସେବାର ସଦସ୍ୟ ବି ଅଛି। ଆପଣ ସୁପ୍ରିମକୋର୍ଟ ଯାଆନ୍ତୁ। ମୁଁ ଅନୁରୋଧ କରୁଛି ଭିଡ଼ିଓ ମାଧ୍ୟମରେ ଆଦିତ୍ୟ ଦାସଙ୍କର ବାପା ମାଆଙ୍କୁ, ଆପଣ ସୁପ୍ରିମକୋର୍ଟ ଯାଆନ୍ତୁ, ସିବିଆଇ ପାଇଁ ପିଟିସନ୍ ଦାଖଲ କରନ୍ତୁ, ତ ଆପଣ ପୁଅକୁ ନ୍ୟାୟ ମିଳିବ। ନହେଲେ ଏମିତି ତାରିଖ ପରେ ତାରିଖ, 21 ତାରିଖ ଗୋଟେ ଯାହାକି ହାଇକୋର୍ଟ ନିର୍ଦ୍ଦେଶ ଦେଇଛନ୍ତି 21 ତାରିଖକୁ, 21 ତାରିଖରେ ବି ଦେଖିବେ ପୁଣି ଥରେ ବି ଗୋଟେ ତାରିଖ ମିଳିବ। ଏମିତି ଆପଣଙ୍କ ପୁଅର ତାରିଖରେ ହିଁ ନ୍ୟାୟ ରହିଯିବ। ତାରିଖ ପରେ ତାରିଖ, ତାରିଖ ପରେ ତାରିଖ, ଏମିତି ତାରିଖ ଖାଲି ମିଳୁଥିବ। ତ 21ରେ ହିଁ ଦେଖିବେ ପୁଣି ଥରେ ନ୍ୟାୟ ମିଳିବ। ମୁଁ 21 ଅପେକ୍ଷା କରିଛି, 21ରେ ଭିଡ଼ିଓ ନେଇକି 22ରେ ମୁଁ ଆସିବି, ଦେଖିବେ ସେଦିନ ବି ନ୍ୟାୟ ମିଳିବନି। କିଛି ବି ଆପଣଙ୍କୁ ନ୍ୟାୟ ପାଇଁ କୌଣସି ବାଟ ମିଳିବନି, ପୁଣି ବି ତାରିଖ ମିଳିବ। ଆପଣ ତାରିଖ ହିଁ ରହିଯିବେ। ବର୍ଷକ 365 ଦିନରେ ଆପଣ ଖାଲି ତାରିଖ ହିଁ ହିସାବ କରିବେ, ଆପଣଙ୍କ ପୁଅକୁ ନ୍ୟାୟ ମିଳିବନି। ଆପଣ ରୁହନ୍ତୁନି, ଆପଣ ସୁପ୍ରିମକୋର୍ଟ ଯାଆନ୍ତୁ, ଦେଖିବେ ସିବିଆଇ ପିଟିସନ୍, ସିବିଆଇ ଇନଭେଷ୍ଟିଗେସନ୍ ପାଇଁ ପିଟିସନ୍ ଦାଖଲ କରନ୍ତୁ। ତ କେଉଁ ଆପଣଙ୍କ ପୁଅର ନ୍ୟାୟ ପାଇଁ କେଉଁ ଦିଗ କେଉଁ ବାଟ ନେଉଛି ଆପଣ ଦେଖିବେ। ଆଉ ଘରେ ବସିଲେ କିଛି ହେବନି। ପରୀଙ୍କ ବାପା ମାଆଙ୍କୁ ଦେଖନ୍ତୁ, ଆଜି ଆପଣଙ୍କୁ ଦେଖନ୍ତୁ। ପରୀଙ୍କ ବାପା ମାଆଙ୍କ ଷ୍ଟାଣ୍ଡାର୍ଡ଼ ଆଉ ଆପଣଙ୍କ ଷ୍ଟାଣ୍ଡାର୍ଡ଼ ଦେଖିଲା ଆସିକୁ ବହୁତ ଲୋ। ମୁଁ ଯାହା ଭାବୁଛି, ପରୀ ଯାହା ଭିଡ଼ିଓରେ ଦେଖୁଛି ମୁଁ, ତାଙ୍କୁ ତ ମୁଁ ରିଏଲ୍ରେ ଫେସ୍ ଟୁ ଫେସ୍ ଦେଖିନି ପରୀଙ୍କ ବାପା ମାଆଙ୍କୁ, ତ ଯାହା ଦେଖୁଛି ଫ୍ୟାମିଲି ଷ୍ଟାଣ୍ଡାର୍ଡ଼, ତ ଆଦିତ୍ୟ ଦାସଙ୍କଠୁ ବି ବହୁତ କମ୍। ତଥାପି ସେ ସୁପ୍ରିମକୋର୍ଟରେ ପହଞ୍ଚିଲେନି ବାପା ମାଆ ତାଙ୍କର ଝିଅଙ୍କୁ ନ୍ୟାୟ ପାଇ, ତ ଆପଣ କାହିଁ ଯାଇପାରିବେନି? ତ ଆପଣ ତାହେଲେ ଚାହୁଁନାହାନ୍ତି। ତ ମୁଁ ଭିଡ଼ିଓରେ ଅନୁରୋଧ କରିବି ଆଦିତ୍ୟ ଦାସଙ୍କର ବାପା ମାଆଙ୍କୁ, ଆପଣ ସୁପ୍ରିମକୋର୍ଟ ଯାଆନ୍ତୁ, ଆଉ ସିବିଆଇ ତଦନ୍ତ ପାଇଁ ଗୋଟେ ଇନଭେଷ୍ଟିଗେସନ୍ ପାଇଁ, ସିବିଆଇ ଇନଭେଷ୍ଟିଗେସନ୍ ପାଇଁ ଗୋଟେ ପିଟିସନ୍ ଦାଖଲ କରନ୍ତୁ। ଖାଲି ଗ୍ରୁପ୍ ଖୋଲିକି କେଉଁ ଗ୍ରୁପ୍ ମାନୁଛି ମୁଁ, କିଛି ସୁଭାଷିଷ ଭାଇଙ୍କୁ, ରାକେଶ ଭାଇଙ୍କୁ, ବିକାଶ ଭାଇଙ୍କୁ କିଛି ମୁଁ ଦେଖେଇକି କହୁନି, କାହିଁକିନା ଗୁରୁ ମାନିଛି ମୁଁ, ସୁଭାଷିଷ ଭାଇଙ୍କୁ ଗୁରୁ ମାନିଛି, ରାକେଶ ଭାଇଙ୍କୁ, ବିକାଶ ଭାଇଙ୍କୁ ବହୁତ ବି ଭଲ ପାଏ। ତ ଏଠି କିଛି ଗ୍ରୁପ୍ ଖୋଲିଦେଲେ କାହାକୁ ନ୍ୟାୟ ମିଳିଯିବନି, ଯେପର୍ଯ୍ୟନ୍ତ ସରକାର ଚାହିଁନାହାନ୍ତି। ଯେପର୍ଯ୍ୟନ୍ତ ଏଇ ଚାଟୁ ସରକାର, ଦଲାଲ ସରକାର ଅଛନ୍ତି ଓଡ଼ିଶାରେ, କାହାକୁ ବି ନ୍ୟାୟ ମିଳିବନି। ପ୍ରତିଦିନ ପ୍ରତି ଘଣ୍ଟାରେ କେଉଁ ମାଆଙ୍କୁ, ଭଉଣୀଙ୍କୁ, ଝିଅଙ୍କୁ ରେପ୍ ହୋଇ ଚାଲିଥିବ, ମର୍ଡ଼ର କରୁଥିବେ, ଏମିତି ହିଁ ଆମେ ଦେଖୁଥିବା। ତ ଆମେ ଯିଏ ଯାହାକୁ ମର୍ଡ଼ର କରୁଥିବେ, କିଏ ସୁଇସାଇଡ଼ କିଏ କଲା, ସୁଇସାଇଡ଼ ତ ସେମିତି କିଏ କରିବେନି। ଯାହାକୁ ଏଇ ସରକାର ମର୍ଡ଼ର, ତାଙ୍କର ମର୍ଡ଼ର ପଛରେ ହାତ ରହୁଛି, ତ ଆମେ ଖାଲି ଗ୍ରୁପ୍ ଖୋଲିକି ତାଙ୍କୁ ନ୍ୟାୟ ଦେଇଦେବା ବେଲେ ସେମିତି ଆଉ କିଛି ସଂସ୍ଥା ରହିବନି, ସୁପ୍ରିମକୋର୍ଟ ହାଇକୋର୍ଟ କିଛି ରହିବନି, ପୋଲିସ୍ ଷ୍ଟେସନ୍ ରହିବନି। ଆମେ ଖାଲି ଗ୍ରୁପ୍ ଖୋଲି ଯଦି ନ୍ୟାୟ ଦେଇଦେବା, ତ ଏ ଗ୍ରୁପ୍ରେ କିଛି ହେବନି।